ܐܫܘܪ ܙܟܪܝܐ، ܡܕܪܫܢܐ ܕܡܢܝܘܬܐ ܐܬܘܪܝܬܐ ܝܘܠܦܢܝܬܐ. ܫܪܚ ܬܡܡܬܐ ܕܪܫܐ ܕܨܘܪ̈ܝܬܐ ܦܪ̈ܝܫܐ ܠܬܘܩܠܬܐ ܬܪܝܨܐ. ܫܩܝܠܐ ܝܘܚ ܕܪܫܐ ܕܥܒܪܗ، ܨܘܪܬܐ ܓܢܝܐ ܩܛܥܬܐ. ܕܐܟܝ ܝܠܗ ܓܢܝܐ ܩܛܥܬܐ؟ Y ܫܘܝ MX ܝܬܝܪ B. ܟܕ M ܝܠܗ ܓܢܝܐ ܬܪܝܨܐ، ܐܢ ܗܘܐ ܡܢܝܢܐ ܣܝܘܡܐ، ܗܕܟܐ ܒܗܘܐ ܓܢܝܐ، ܘܐܢ ܗܘܐ ܡܢܝܢܐ ܓܠܘܙܐ، ܗܕܟܐ ܒܗܘܐ ܓܢܝܐ. ܡܢ ܣܡܠܐ ܕܐܙܠܚ ܝܡܝܢܐ ܡܐ ܒܥܒܕܐ؟ ܗܘܐ ܟܐܦܐ ܠܥܠ، ܠܬܚܬ. ܐܘܐ ܗܘܐ ܣܓܐ ܠܥܠ. ܐܢܐ ܫܩܠܢ ܓܢܝܐ ܩܛܥܬܐ. ܘܚܪܬܐ ܫܩܝܠܐ ܝܘܚ ܓܢܝܐ ܢܘܩܙܬܐ، ܨܘܪܬܐ ܬܪܝ. ܓܢܝܐ ܢܘܩܙܬܐ ܕܐܟܝ ܝܠܗ؟ ܒܝܗܒܠ ܠܢ ܓܢܝܐ ܚܕ ܡܢܝܢܐ، مثلا ܬܪܝ. ܒܝܗܒܠ ܠܢ ܓܢܝܐ، ܣܝܘܡܐ ܗܘܐ ܓܠܘܙ ܟܡܐ ܕܗܘܐ ܝܗܒܠ ܠܢ، ܘܒܝܗܒܠ ܠܢ ܚܕ ܢܘܩܙܐ. ܒܝܗܒܠ مثلا ܓܠܘܙܐ ܚܕ ܐܪܒܥܐ. ܐܘܐ ܓܢܝܐ، ܐܘܐ ܢܘܩܙܬܐ. ܐܡܪ ܟܬܒ ܬܘܩܠܬܐ ܬܪܝܨܐ ܕܥܒܪܐ، ܐܝܐ ܓܢܝܐ ܗܘܐ ܬܪܝ ܘܢܘܩܙܬܐ، ܥܒܪܐ ܒܢܘܩܙܐ ܗܕܟܐ. ܐܘ ܒܝܗܒܠ ܠܢ ܓܢܝܐ ܢܘܩܙܬܐ. ܐܚܢܢ ܕܐܟܝ ܒܟܬܒܚ ܠܗ؟ ܡܕܡ ܐܝܬ ܠܝ ܓܢܝܐ ܘܐܝܬ ܠܝ ܢܘܩܙܬܐ، ܐܝܕܢ ܒܟܬܒܢ ܩܢܘܢ Y ܒܨܪ Y ܚܕ ܫܘܝ ܓܢܝܐ M X ܒܨܪ X ܚܕ. ܐܘܐ ܒܐܡܪܚ ܠܗ X ܚܕ، ܐܘܐ ܒܚܫܒܚ ܠܗ Y ܚܕ. ܐܘܐ ܕܪܫܐ ܕܥܒܪܗ. ܐܝܡܐ ܐܚܪܢܐ ܝܘܚ ܫܩܝܠܐ؟ ܝܘܚ ܫܩܝܠܐ ܐܢ ܠܐ ܝܗܒܠ ܠܢ ܓܢܝܐ، ܝܗܒܠ ܬܪܝ ܢܘܩܙ̈ܐ. ܐܡܪ ܟܬܒ ܬܘܩܠܬܐ ܬܪܝܨܐ ܥܒܪܐ ܒܬܪܝ ܢܘܩܙ̈ܐ. ܝܗܒܠ ܠܢ ܐܘ ܚܕ ܢܘܩܙܐ ܘܐܘܐ ܬܪܝ ܢܘܩܙ̈ܐ. ܐܚܢܝ ܒܟܝܦܢ ܐܡܪܚ ܐܘܐ X ܚܕ، Y ܚܕ، ܐܘܐ X ܬܪܝ، Y ܬܪܝ. ܐܝܬ ܚܕ طالب ܐܟܐ ܒܐܡܪ ܐܘܐ X ܚܕ، Y ܚܕ، ܐܘܐ X ܬܪܝ، Y ܬܪܝ. ܬܪܘܝ ܕܪܣܬ ܝܠܗ. ܒܣ ܐܝܡܢ ܕܐܡܪܝ X ܚܕ ܓܪܓ Y ܚܕ ܗܘܝܐ ܡܢܗ. ܠܐ ܒܪܝܐ ܐܡܪܢ X ܚܕ ܒY ܬܪܝ. X ܚܕ Y ܚܕ ܒܚܕ ܢܘܩܙܐ ܝܠܗ، X ܬܪܝ Y ܬܪܝ ܒܚܕ ܢܘܩܙܐ. ܡܢ ܕܐܢܝ ܬܪܝ ܢܘܩܙ̈ܐ ܡܐ ܒܥܒܕܚ؟ ܡܦܠܛܚ ܠܢ ܓܢܝܐ. ܡܦܠܛܚ ܠܢ ܓܢܝܐ. ܕܐܟܝ ܝܠܗ ܩܢܘܢ ܕܝܗ؟ ܒܐܡܪܚ ܓܢܝܐ ܫܘܝ Y ܬܪܝ ܒܨܪ Y ܚܕ ܪܫ X ܬܪܝ ܒܨܪ X ܚܕ. ܡܢ ܕܐܘܐ ܢܘܩܙܐ، ܡܢ ܕܐܢܝ ܬܪܝ ܢܘܩܙ̈ܐ ܡܦܠܛܚ ܠܢ ܓܢܝܐ. ܒܬܪ ܕܦܠܛ ܠܗ ܓܢܝܐ ܚܪܬܐ ܒܟܬܒܚ ܐܝ ܬܘܩܠܬܐ. ܗܪ ܡܐܟ ܕܐܝ ܬܘܩܠܬܐ. ܝܥܢܝ ܝܡܨܚ ܫܘܦܐ ܕܐܝܐ M، ܗܪ ܐܘܐ ܐܝ ܟܠܗ ܡܬܒܚ ܠܗ، ܫܝܦܚ ܠܗ M، ܟܬܒܚ ܐܟ ܐܘ ܩܢܘܢ. ܘܡܬܒܚ ܫܘܦܐ ܢܘܩܙ̈ܐ. ܐܝܢܐ ܬܪܘܝ ܕܪܣܬ ܝܠܗ. ܡܢܕܝ ܒܘܫ ܦܫܝܛܐ ܘܒܘܫ ܣܢܝ ܡܐ ܥܒܕܚ؟ ܩܕܡܝܐ ܓܢܝܐ ܡܦܠܛܚ ܠܗ ܡܢ ܕܐܢܝ ܬܪܝ ܢܘܩܙ̈ܐ، ܘܚܪܬܐ ܟܬܒܚ ܠܗ ܬܘܩܠܬܐ، ܫܘܦܐ ܕM ܡܬܒܚ ܠܗ ܚܙܚ ܟܡܐ ܦܠܛ، ܫܘܦܐ ܕX ܚܕ ܘY ܚܕ ܡܬܒܚ ܐܢ ܢܘܩܙ̈ܐ، ܐܘ ܢܘܩܙܐ ܕܝܠܗ ܝܗܒܠܢ. ܫܘܦܐ ܕX ܚܕ ܘY ܚܕ ܡܬܒܚ ܠܗ ܐܟܐ، ܘܦܪܩܐ ܐܝ ܬܘܩܠܬܐ ܓܢܝܐ ܬܪܝܨܐ ܕܥܒܪ ܒܬܪܝ ܢܘܩܙ̈ܐ. ܕܝܗ ܐܝܬܠܢ ܬܘܩܠܬܐ ܬܪܝܨܐ، ܝܥܢܝ ܬܘܩܠܬܐ ܬܪܝܨܐ ܒܨܘܪܬܐ ܓܘܢܝܬܐ. ܝܥܢܝ ܨܘܪܬܐ ܓܘܢܝܬܐ ܠܬܘܩܠܬܐ ܬܪܝܨܐ ܕܐܟܝ ܒܬ ܗܘܝܐ؟ ܕܐܟܝ ܝܠܗ ܨܘܪܬܐ ܓܘܢܝܬܐ ܠܬܘܩܠܬܐ ܬܪܝܨܐ؟ ܒܐܡܪܚ AX ܝܬܝܪ BY ܫܘܝ C. ܝܥܢܝ X Y ܡܬܚ ܠܗ ܠܚܕ ܨܘܦܐ ܘܡܢܝܢܐ ܣܬܝܬܐ ܠܨܘܦܐ ܐܚܪܢܐ. ܐܝܐ ܦܝܫܐ ܒܨܘܪܬܐ ܓܘܢܝܬܐ. طبعا ܝܥܢܝ ܓܪܓ A ܘB ܠܐ ܗܘܝ ܣܝܦܪ. ܐܢ ܗܘܝ ܣܝܦܪ ܝܥܢܝ ܠܐ ܗܘܐ ܠܢ. ܐܝܐ AX ܝܬܝܪ BY ܫܘܝ C، ܐܝܐ ܝܠܗ ܨܘܪܬܐ ܓܘܢܝܬܐ. ܐܝܓܗ ܓܘ سؤال ܡܐ ܒܝܗܒܠ ܠܢ ܓܘ امتحان، ممكن ܝܗܒܠ ܠܢ ܢܘܩܙܐ ܘܓܢܝܐ. ܐܝ ܐܝܡܐ ܐܝܬܠܢ ܨܘܪܬܐ ܓܢܝܐ ܘܢܘܩܙܐ ܝܗܒܠ ܠܢ، ܘܐܡܪ ܡܫܚܠܦ ܠܗ ܠܨܘܪܬܐ ܓܘܢܝܬܐ. ܐܚܢܢ ܡܐ ܒܬ ܥܒܕܚ؟ ܟܠܗ ܒܫܪܚ ܠܗ ܕܐܟܝ ܨܘܪܬܐ ܕܓܢܝܐ ܘܢܘܩܙܐ، ܩܢܘܢ ܕ Y ܒܨܪ Y ܚܕ ܫܘܝ M ܥܦܦ X ܒܨܪ X ܚܕ. ܟܬܒܚ ܠܗ ܟܠܗ ܗܠ جواب ܐܚܪܝܐ. ܐܚܪ ܡܢܕܝ ܩܕ ܥܒܕܢ ܨܘܪܬܐ ܓܘܢܝܬܐ، ܓܪܓ X Y ܡܝܬܚ ܠܗ ܠܚܕ ܨܘܦܐ ܘܡܢܝܢܐ ܫܩܘܚ ܠܗ ܒܓܢܗ. ܕܝܐ ܐܝܬܠܢ ܡܢ ܕܐܝܐ ܐܢ ܗܘܐ ܠܢ ܗܕܟܐ، ܝܥܢܝ بالعكس ܝܗܒܠ ܠܢ. ܝܗܒܠܢ ܨܘܪܬܐ ܓܘܢܝܬܐ، ܐܡܪ ܫܚܠܦ ܠܗ ܠܓܢܝܐ ܩܛܥܬܐ. ܐܢܐ ܓܪܓ ܝܠܦܢ ܟܠ ܨܘܪܬܐ ܘܬܘܩܠܬܐ ܕܝܗ ܕܐܟܝ ܝܠܗ. ܓܢܝܐ ܩܛܥܬܐ ܕܐܟܝ ܝܠܗ ܬܘܩܠܬܐ ܕܝܗ؟ Y ܫܘܝ MX ܝܬܝܪ B، ܝܥܢܝ Y ܓܪܓ ܫܒܩܢ ܒܓܢܗ. Y ܓܪܓ ܫܒܩܚ ܠܗ ܒܓܢܗ. ܐܝܐ ܨܘܪܬܐ ܕܝܢ ܝܠܗ ܓܢܝܐ ܩܛܥܬܐ. ܐܢ ܗܘ ܝܗܒܠܢ ܗܕܟܐ، ܐܡܪ ܫܚܠܦ ܠܗ ܕܐܝܐ. ܕܐܟܝ ܫܪܚ ܠܗ؟ BY، ܗܣ ܡܐ ܡܢܝܢܐ ܝܠܗ؟ كمثال، 3X ܒܨܪ 7Y ܫܘܝ 20. ܕܐܟܝ ܒܥܒܕܢ ܨܘܪܬܐ ܓܘܢܝܬܐ؟ ܩܕܡܝܐ، ܐܝܐ ܓܠܘܙܐ 7Y ܒܫܒܩܢ ܒܓܢܗ، ܐܝܐ ܒܐܙܠ ܠܐܟܐ ܦܝܫܐ ܓܠܘܙܐ 3X ܝܬܝܪ 20. ܚܪܬܐ ܒܥܒܕܢ ܦܠܚ ܓܠܘܙܐ 7. ܐܝ ܦܠܚ ܓܠܘܙܐ 7، ܦܠܚ ܓܠܘܙܐ 7، ܦܠܚ ܓܠܘܙܐ 7. ܐܝܢ ܚܫܠܗ ܡܚܕܕܐ. إذن Y ܦܝܫܐ 3 ܒܪܫ 7X ܒܨܪ، ܣܝܘܡ ܦܠܚ ܓܠܘܙܐ ܦܝܫܐ ܓܠܘܙܐ، ܒܨܪ 20 ܒܪܫ 7. ܐܝܐ ܨܘܪܬܐ ܝܠܗ ܨܘܪܬܐ ܓܘܢܝܬܐ، ܘܐܝܐ ܨܘܪܬܐ ܝܠܗ ܨܘܪܬܐ ܕܓܢܝܐ ܩܛܥܬܐ. ܙܐ Y ܫܩܠܝ ܒܓܢܗ، ܐܘ ܦܠܛ ܓܢܝܐ، ܐܘ ܩܛܥܬܐ ܥܡ ܣܪܢܐ ܬܪܝܢܐ. ܓܘ ܒܝܗܒܠܢ ܨܘܪ̈ܝܬܐ، ܒܝܗܒܠܢ ܐܝ ܨܘܪܬܐ ܡܫܚܠܦ ܠܗ ܠܨܘܪܬܐ ܐܚܪܝܬܐ. ܡܨܚ ܕܐܟܝ ܥܒܕܚ ܠܗ، ܡܨܚ ܡܦܠܛܚ ܓܢܝܐ ܡܢ ܕܐܝܐ ܨܘܪܬܐ، ܗܪ ܓܘܒܠ ܡܦܠܛܚ ܠܓܢܝܐ. ܝܥܢܝ ܐܚܢܝ ܕܝ ܕܐܟܝ ܡܦܠܛܚ ܠܓܢܝܐ؟ ܕܝ مثلا ܒܥܝܢ ܦܠܛܢ ܬܘܩܠܬܐ، ܐܢ ܓܢܝܐ ܕܐܝܐ ܬܘܩܠܬܐ. ܐܢ ܝܗܒܠܢ ܬܘܩܠܬܐ، ܝܗܒܠܢ ܚܕ ܛܘܦܣܐ، 2X ܒܨܪ 5Y ܫܘܝ 13. ܐܡܪ ܡܦܠܛ ܠܝ ܓܢܝܐ، ܕܐܟܝ ܥܒܕܚ ܠܗ؟ ܓܪܓ Y ܫܒܩܢ ܒܓܢܗ، ܕܐܟܝ ܕܝ ܫܪܐ ܠܢ، Y ܫܒܩܢ ܒܓܢܗ، ܘܡܢܝܢܐ ܡܢ X ܦܝܫܐ MX، ܝܬܝܪ ܡܢܝܢܐ ܣܬܝܬܐ B. ܦܝܫܝ ܠܚܕ ܣܒܒ ܐܚܪܢܐ. ܐܘ ܡܢܝܢܐ ܕܝܠܗ ܓܒ X ܡܐ ܝܠܗ ܓܢܝܐ، ܕܐܟܝ ܕܫܪܐ ܠܗ ܬܘܩܠܬܐ ܕܓܢܝܐ ܩܛܥܬܐ. ܐܦ ܐܝܐ، ܓܠܘܙܐ 5Y ܦܝܫܐ ܓܠܘܙܐ 2X ܝܬܝܪ 13. ܕܘܢܐ ܦܠܚ ܓܠܘܙܐ 5، ܓܠܘܙܐ 5، ܓܠܘܙܐ 5، ܟܠܗ ܦܠܚ ܓܠܘܙܐ 5. إذن Y ܦܝܫܐ 2 ܒܪܫ 5X ܒܨܪ 13 ܒܪܫ 5. ܐܘܐ ܦܠܛ ܠܢ ܓܢܝܐ. ܐܘܐ ܦܠܛ ܠܢ ܓܢܝܐ ܕܝܠܗ ܓܒ X. ܒܣ ܕܐܟܝ ܡܦܠܛܢ ܠܗ؟ ܡܢ ܨܘܪܬܐ ܓܘܢܝܬܐ ܡܫܘܚܠܦ ܠܝ ܠܨܘܪܬܐ ܕܓܢܝܐ ܩܛܥܬܐ ܘܚܪܬܐ ܡܦܘܠܛ ܠܝ ܓܢܝܐ، ܚܙܚ ܟܡܐ ܝܠܗ. ܒܣ ܡܨܚ ܕܐܟܝ ܡܦܠܛܚ ܠܗ؟ ܐܢ ܝܗܒܠܢ ܐܘ ܨܘܪܬܐ ܓܘܢܝܬܐ، ܗܪ ܓܘܒܠ ܐܡܪܢ ܓܢܝܐ ܝܠܗ ܓܠܘܙܐ، ܐܘ ܟܠܗ ܕܐܢ ܩܢܘܢ ܝܠܗ ܓܠܘܙܐ، ܥܘܕܐ X ܒܪܫ ܥܘܕܐ Y. ܐܝܡܐ ܝܠܗ ܥܘܕܐ ܕX؟ ܐܘ ܡܢܝܢܐ ܕܝܠܗ ܓܒ X. ܝܥܢܝ ܦܝܫܐ ܓܠܘܙܐ A ܒܪܫ B. ܐܢ ܝܗܒܠܢ ܐܝ ܬܘܩܠܬܐ، ܕܐܟܝ ܡܦܠܛܢ ܓܢܝܐ ܕܝܗ ܕܠܐ ܡܫܚܠܦܢ ܠܨܘܪܬܐ ܓܢܝܐ ܩܛܥܬܐ؟ ܡܨܚ ܥܒܕܚ ܠܗ ܡܐ؟ ܒܐܝ ܩܢܘܢ ܐܡܪܚ ܓܢܝܐ ܦܠܛ ܠܢ، ܓܢܝܐ ܦܠܛ ܓܠܘܙܐ، ܡܐ ܡܢܝܢܐ ܝܠܗ ܓܒ X؟ 2، ܐܝ ܓܠܘܙܐ 2 ܒܪܫ ܥܘܕܐ ܕY ܓܠܘܙܐ 5. طبعا ܗܫܝܪ ܗܘܚ ܐܢ ܗܘ ܓܠܘܙܐ ܫܒ ܫܩܠܚ ܠܗ، ܟܠ ܡܢܝܢܐ ܕܝܠܗ ܓܒ X Y ܒܟܬܒܚ ܠܗ. إذن ܓܠܘܙܐ ܕܩܢܘܢ، ܐܘ ܡܢܝܢܐ 2 ܐܡ ܟܬܒܢ ܒܪܫ ܥܘܕܐ ܕY ܓܠܘܙܐ 5. ܓܠܘܙܐ ܦܠܚ ܓܠܘܙܐ ܦܝܫܐ ܣܝܘܡܐ، إذن ܦܝܫܐ 2 ܒܪܫ 5. ܗܘܠܗ ܓܢܝܐ ܘܗܘܠܗ ܓܢܝܐ، نفس ܐܘܚܕܕܐ. ܒܣ ܐܝܐ ܓܘܒܠ ܫܪܐ ܠܢ ܒܐܘܪܚܐ ܕܝܢܝ ܨܘܪܬܐ ܓܘܢܝܬܐ. ܡܨܚ ܗܕܟܐ ܟܬܒܚ ܠܗ ܩܢܘܢ ܡܫܟܚܬܐ ܕܓܢܝܐ. ܐܢܐ ܨܘܪ̈ܝܬܐ ܟܠܝܗܝ ܕܫܩܝܠܝ ܠܢ ܠܬܘܩܠܬܐ ܬܪܝܨܐ. ܐܝܬܠܢ ܡܐ، ܬܪܝ ܬܘܩܠܝܬ̈ܐ ܬܪܝܨܐ ܐܚܪ̈ܢܐ، ܐܝܡܐ ܝܠܗܝ؟ ܐܢ ܗܘܐ ܠܢ ܬܪܝܨܐ ܙܩܝܦܐ ܘܬܪܝܨܐ ܥܡ ܐܝ ܦܚܠܬܐ، ܬܪܝܨܐ ܣܘܗܝܐ، ܬܪܝܨܐ ܟܠܗ ܣܒܝܗ̈ܐ، ܬܪܝܨܐ ܣܘܗܝܐ ܘܬܪܝܨܐ ܥܡܘܕܝܐ ܝܢ ܙܩܝܦܐ. ܬܪܝܨܐ ܣܒܝܗ̈ܐ ܘܬܪܝܨܐ ܙܩܝܦܐ. 12 ܣܘܗܝ̈ܐ، ܕܐܟܝ ܝܠܗ ܬܘܩܠܬܐ، رسم ܕܝܗ، ܙܘ ܫܡܥ ܠܢ ܣܘܗܝ̈ܐ ܝܠܗ، ܝܥܢܝ ܣܘܗܝ̈ܐ ܠܣܪܢܐ ܕx. ܣܘܗܝ̈ܐ ܠܣܪܢܐ ܕx. ܐܘܐ ܣܪܢܐ ܕx ܝܠܗ، ܐܘܐ ܣܪܢܐ ܕx، ܠܐ؟ ܗܘܚ ܡܪܐ ܕܗܘܐ ܣܘܗܝ̈ܐ، ܝܥܢܝ ܐܟܐ ܝܠܗ ܥܒܪܐ، ܐܟܐ ܝܠܗ ܥܒܪܐ، ܐܟܐ ܗܘ ܡܢܝܢܐ ܓܠܘܙܐ ܝܢ ܡܢܝܢܐ ܣܝܘܡܐ ܝܢ ܣܝܦܪ. ܐܢܐ ܝܡܪܚ ܠܗܝ 12 ܣܘܗܝ̈ܐ. ܐܘܐ 12 ܝܠܗ ܣܘܗܝ̈ܐ ܠܣܪܢܐ ܕx. ܬܘܩܠܬܐ ܕܝܗ ܝܠܗ، ܚܙܐ ܐܝܟܐ ܝܠܗ ܩܛܥܝܐ ܣܪܢܐ، ܐܝܡܐ ܣܪܢܐ ܩܛܥܝܐ؟ ܣܪܢܐ ܕy. ܐܝܕܢ ܗܘܠ ܥܒܪܐ مثلا ܒܢܘܩܙܐ ܬܪܝ. ܒܘܚ ܬܪܝ ܗܘܝܐ ܝܠܗ، ܐܡܪܢ y ܫܘܝ ܬܪܝ. ܐܢ ܥܒܪ مثلا ܓܠܘܙܐ ܚܕ، ܓܠܘܙܐ ܬܪܝ، ܐܟܐ ܓܠܘܙܐ ܬܠܬܐ. ܐܢ ܥܒܪ مثلا ܠܬܚܬ ܚܕ ܓܠܘܙܐ ܬܠܬܐ، ܐܡܪܢ y ܫܘܝ ܓܠܘܙܐ ܬܠܬܐ. ܐܘܐ ܐܝܡܐ 12 ܝܠܗ؟ 12 ܣܘܗܝ̈ܐ ܠܣܪܢܐ ܕx. ܬܘܩܠܬܐ ܕܝܗ ܟܠܝܗܝ ܥܕܢܐ y ܫܘܝ ܡܢܝܢܐ. ܟܠܝܗܝ ܥܕܢܐ y. ܣܒܒ ܗܘܠ ܩܛܥܝܐ ܣܪܢܐ ܕy. ܐܡܪܚ y ܫܘܝ ܚܕ ܡܢܝܢܐ. ܐܢ ܗܘ ܠܬܚܬ ܦܐܫ ܓܠܘܙܐ، ܐܢ ܗܘ ܪܫ ܕܗܘ ܚܛܐ ܦܐܫ ܣܝܦܪ، ܝܥܢܝ y ܠܐ ܕܝܠܗ ܣܝܩܐ ܘܠܐ ܨܠܝܐ، ܗܘܠ ܥܒܝܪܐ ܣܝܦܪ. ܐܢ ܗܘ ܥܠܠ ܟܐ ܐܡܪܚ y ܫܘܝ ܚܕ ܡܢܝܢܐ ܣܝܘܡܐ. ܐܢܐ ܬܘܩܠܬܐ 12. ܘܐܢ ܐܡܪܚ ܓܢܝܐ ܟܡܐ ܝܠܗ، ܟܡܐ ܝܠܗ ܓܢܝܐ ܠܣܝܦܪ؟ ܗܘܚ ܡܪܐ ܣܘܗܝܐ ܝܠܗ، ܠܐ ܕܝܠܗ ܣܝܘܡܐ ܘܠܐ ܕܝܠܗ ܦܝܫܐ ܓܠܘܙܐ. ܐܝܕܢ ܓܢܝܐ ܕܝܗ ܦܐܫ ܣܝܦܪ. ܓܢܝܐ ܕܟܠ 12 ܣܘܗܝܐ، ܟܠ 12 ܣܘܗܝܐ، ܓܢܝܐ ܕܝܗ ܟܡܐ ܝܠܗ؟ ܣܝܦܪ. ܟܠ 12 ܣܘܗܝܐ ܠܣܪܢܐ ܕx. ܓܪܓ ܝܕܥܚ ܠܗ ܡܐ ܗܘܐ 12 ܣܘܗܝܐ ܠܣܪܢܐ ܕx. ܓܢܝܐ ܕܝܗ ܡܐ ܝܠܗ؟ M ܫܘܝ ܣܝܦܪ. ܕܝܗ ܬܪܝ ܡܢܕܝܢ̈ܐ ܝܡܨܚ. ܐܢ ܐܡܪܚ مثلا 12 ܣܘܗܝܐ ܓܢܝܐ ܝܠܗ، ܦܚܠܬܐ، 12 ܓܢܝܐ ܝܠܗ ܣܝܦܪ. ܡܐ ܦܗܡ ܠܝ ܡܢ ܕܐܝܐ ܓܢܝܐ ܝܠܗ ܣܝܦܪ؟ ܝܥܢܝ ܝܠܗ ܣܘܗܝܐ ܠܣܪܢܐ ܕx. ܝܥܢܝ ܬܘܩܠܬܐ ܕܝܗ ܝܠܗ y ܫܘܝ ܚܕ ܡܢܝܢܐ. ܗܝܓܗ ممكن ܗܘܐ ܣܝܘܡܐ، ممكن ܣܝܦܪ، ممكن ܓܠܘܙܐ. ܐܢ ܡܐ، ܐܢ ܗܡܪ ܓܢܝܐ ܕܝܗ ܫܘܝ ܣܝܦܪ. ܘܒܚܕ شكل ܐܚܪܢܐ، ܐܢ ܐܡܪ y ܫܘܝ ܚܕ ܡܢܝܢܐ، ܟܡܐ ܝܠܗ ܓܢܝܐ ܕܝܗ؟ ܐܚܢܢ ܙܐ ܡܐܝܟܐ ܝܕܥܚ؟ ܡܕܡ ܕܝܠܗ ܒܐܡܪܐ y ܫܘܝ ܡܢܝܢܐ، ܐܝܕܢ ܓܢܝܐ ܕܝܗ ܦܐܫ ܣܝܦܪ. ܟܠ ܥܕܢܐ ܕܫܡܥ ܠܢ y ܫܘܝ ܚܕ ܡܢܝܢܐ ܬܘܩܠܬܐ 12، ܡܥܢܐ ܕܝܗ ܓܢܝܐ ܕܝܗ ܝܠܗ ܣܝܦܪ. ܐܘ ܐܝܡܐ ܓܢܝܐ ܫܩܠܢ، ܐܝܡܐ 12 ܫܩܠܢ؟ 12 ܣܘܗܝܐ، ܣܘܗܝܐ ܠܣܪܢܐ ܕx. ܕܝܗ ܐܢ ܗܘܐ ܠܢ 12 ܥܡܘܕܝܐ، ܐܟ ܐܡܪܢ ܣܘܗܝܐ ܝܠܗ. ܐܢ ܫܩܠܢ 12 ܥܡܘܕܝܐ ܠܣܪܢܐ ܕx، 12 ܥܡܘܕܝܐ ܠܣܪܢܐ x، ܕܐܟܝ ܗܘܐ؟ ܐܢ ܪܫܡܚ ܠܗ ܐܘܐ x، ܐܟܐ y ܝܠܗ. ܐܢ ܪܫܡܚ ܠܗ ܕܐܟܝ ܗܘܐ؟ ܡܪܢ 12 ܥܡܘܕܝܐ ܝܢ ܙܩܝܦܐ. ܬܪܘܝ ܚܕ ܡܥܢܝܐ ܝܠܗ. 12 ܥܡܘܕܝܐ ܝܢ 12 ܙܩܝܦܐ، ܕܐܟܝ ܗܘܐ؟ ܗܕܟܐ ܙܩܝܦܐ ܒܗܘܐ، عمودي ܒܗܘܐ ܨܠܝܐ. ܐܘܐ ܦܐܫ 12 ܕܝܢ، ܝܥܢܝ ܗܕܟܐ ܨܠܝܐ. ܦܐ ܗܝܓܗ ܐܝܡܐ ܚܛܐ ܝܠܗ ܩܛܥܝܐ، ܐܝܡܐ ܣܪܢܐ ܝܠܗ ܩܛܥܝܐ، ܣܪܢܐ ܩܕܡܝܐ ܝܢ ܣܪܢܐ ܬܪܝܢܐ؟ ܣܪܢܐ ܩܕܡܝܐ، ܣܪܢܐ ܕx. ܐܝܕܢ ܬܘܩܠܬܐ 12 ܦܝܫܐ x ܫܘܝ ܚܕ ܡܢܝܢܐ. x ܫܘܝ، ܟܠ ܡܢܕܝ ܕܐܡܪܢ ܐܝ، x ܫܘܝ ܡܢܝܢܐ. ܗܝܓܗ ܐܢ ܗܘܐ ܠܗܘ ܣܘܦܐ ܦܐܫ ܡܢܝܢܐ ܣܝܘܡܐ. ܐܢ ܗܘܐ ܩܛܥܝܐ ܠܗܘ ܣܘܦܐ ܦܐܫ x ܫܘܝ ܡܢܝܢܐ ܓܠܘܙܐ. ܐܢ ܐܟܐ ܗܘܐ ܨܠܝܐ ܦܝܫܐ x ܫܘܝ ܣܝܦܪ. ܐܝܕܢ ܟܠ 12 ܥܡܘܕܝܐ ܠܣܪܢܐ ܕx، ܡܐ ܒܕ ܐܡܪܚ؟ x ܫܘܝ ܡܢܝܢܐ. ܘܓܢܝܐ ܕܝܗ، ܓܢܝܐ ܝܠܗ ܠܐ ܝܕܝܥܐ. ܓܢܝܐ ܕܟܠ 12 ܥܡܘܕܝܐ ܠܐ ܝܠܗ ܝܕܝܥܐ. ܗܝܓܗ ܒܚܕ ܡܢܕܝ ܐܚܪܢܐ ܙܐ ܡܨܚ، مثلا ܥܕܢܐ ܫܡܥ ܠܢ ܓܢܝܐ ܕܚܕ ܬܪܝܨܐ ܠܐ ܝܠܗ ܝܕܝܥܐ، ܝܥܢܝ ما معنى؟ ܝܥܢܝ معنى ܕܝܗ ܐܘ ܬܪܝܨܐ ܝܠܗ ܥܡܘܕܝܐ ܠܣܪܢܐ ܕ x. ܐܢܐ ܐܝܬܠܢ ܬܪܝܨܐ ܙܩܝܦܐ، ܬܪܝܨܐ ܣܒܗܝܐ ܘܬܪܝܨܐ ܥܡܘܕܝܐ. ܟܠ ܚܕ ܬܘܩܠܬܐ ܘܓܢܝܐ ܕܐܟܝ ܝܠܗ، ܬܘܩܠܬܐ ܘܓܢܝܐ ܕܐܟܝ ܝܠܗ. ܐܢܐ ܟܠܝܗܝ ܨܘܪ̈ܝܬܐ ܕܫܩܝܠܐ ܠܬܘܩܠܬܐ ܕܬܪܝܨܐ. ܛܘܦܣܐ ܡܠ ܗܘܐ ܠܢ ܡܢ ܕܘܪܫܐ، ܦܐܬܐ ܕ70، ܒܐܡܪܐ ܝܠܗ ܟܬܘܒ ܬܘܩܠܬܐ ܕܬܪܝܨܐ ܥܠ ܨܘܪܬܐ ܓܘܢܝܬܐ. ܬܘܩܠܬܐ ܕܬܪܝܨܐ ܥܠ ܨܘܪܬܐ ܓܘܢܝܬܐ. ܗܘ ܡܠ ܗܘܐ ܠܢ y ܫܘܐ 3 x ܝܬܝܪ 7. ܟܠ ܡܪܐ ܡܫܚܠܦ ܠܗ ܠܨܘܪܬܐ ܓܘܢܝܬܐ. ܨܘܪܬܐ ܓܘܢܝܬܐ ܕܐܟܝ ܝܠܗ؟ ܓܪܓ x y ܗܘܝ ܠܚܕ ܨܘܒܐ، ܡܢܝܢܐ ܠܨܘܒܐ ܐܚܪܢܐ. إذن ܒܣ ܐܝܐ 3 x ܢܒܠܢ ܠܗ ܠܐܟܐ، ܦܝܫܐ ܓܠܘܙܐ 3 x ܝܬܝܪ y ܫܘܐ 7. ܐܝܐ ܝܠܗ ܨܘܪܬܐ ܓܘܢܝܬܐ. ܐܝܬ ܚܕ طالب ܚܕ ܫܟܠ ܐܚܪܢܐ ܒܥܒܕܐ ܝܠܗ، ܡܐ؟ y ܢܒܠ ܠܗ ܓܒ x، ܘܗܘ ܡܢܝܢܐ ܢܒܠ ܠܗ ܨܘܒܐ. ܝܥܢܝ ܦܝܫܐ 3 x ܒܨܪ y ܫܘܐ ܓܠܘܙܐ 7. ܬܪܘܝ نفس ܕܐܘܚܕܕܐ ܝܠܗܝ. ܝܥܢܝ ܗܪ ܦܝܫܐ ܡܐ؟ ܨܘܪܬܐ ܓܘܢܝܬܐ. المهم x y ܫܒܩܚ ܠܗ ܠܚܕ ܨܘܒܐ ܒܓܢܗ. ܛܘܦܣܐ ܕ10 ܘ11 ܘ12 ܘܗܕܟܐ ܡܠ ܛܠܒܐ ܡܢܢ، ܘܠܡܪܐ، ܬܘܩܠܬܐ ܕܬܪܝܨܐ، ܟܬܘܒ ܬܘܩܠܬܐ ܕܬܪܝܨܐ ܥܠ ܨܘܪܬܐ ܓܢܝܐ ܩܛܥܬܐ، ܝܥܢܝ ܐܝܡܐ y ܫܘܐ mx ܝܬܝܪ b. y ܫܘܐ mx ܝܬܝܪ b. ܘܗܘ ܡܠ ܗܘܐ ܠܢ، ܗܘܠ ܗܘܐ ܠܢ ܓܢܝܐ ܘܢܘܩܙܬܐ. ܗܘܠ ܗܘܐ ܠܢ ܓܢܝܐ ܘܢܘܩܙܬܐ. ܐܝܡܐ ܫܩܠܚ ܕܘܪܫܐ، ܟܡܐ ܫܩܠܚ، 11 ܗܘܝܐ، 12 ܗܘܝܐ، ܟܠ ܡܢܝܢܐ ܕܗܘܝܐ نفس ܕܐܘܚܕܕܐ. ܓܠܘܙܐ ܬܪܝ، ܐܘ ܓܢܝܐ. ܘܠܡܪܐ m ܗܘܠ ܗܘܐ ܠܢ ܓܠܘܙܐ ܬܪܝ. ܘܢܘܩܙܐ ܗܘܠ ܗܘܐ ܠܢ ܓܠܘܙܐ ܬܠܬܐ ܒܐܪܒܥܐ. ܐܘ ܡܐ ܬܘܩܠܬܐ ܡܨܚ ܡܦܠܛܚ ܡܢܗ؟ ܬܘܩܠܬܐ ܕܓܢܝܐ ܢܘܩܙܬܐ. ܘܚܪܬܐ ܡܫܚܠܦܚ ܠܗ ܠܕܐܢܝ ܓܢܝܐ ܩܛܥܬܐ. ܐܝܡܐ ܝܠܗ ܬܘܩܠܬܐ ܕܓܢܝܐ ܩܛܥܬܐ؟ y ܫܘܐ mx ܝܬܝܪ b، ܝܥܢܝ ܫܒܩܢ y ܓܢܗ ܠܚܕ ܨܘܒܐ. ܕܝܗ ܐܝܬܠܢ ܬܘܩܠܬܐ ܕܓܢܝܐ ܘܢܘܩܙܬܐ، ܒܐܡܪܚ y ܒܨܪ y ܚܕ ܫܘܐ m ܒܘܬ x ܒܨܪ x ܚܕ. ܐܘܐ ܦܝܫ ܚܫܝܒܐ x ܚܕ، ܐܘܐ y ܚܕ. ܟܠܝܗܝ ܕܐܢܝ x ܚܪܬܐ y. ܕܝܗ ܦܝܫܐ y ܒܨܪ ܫܘܦܐ ܕ y ܚܕ ܐܪܒܥܐ. ܫܘܐ m ܗܘܠ ܗܘܐ ܠܢ ܓܠܘܙܐ ܬܪܝ، x ܒܨܪ ܫܘܦܐ ܕ x ܚܕ ܓܠܘܙܐ ܬܠܬܐ. ܕܝܗ y ܒܨܪ ܐܪܒܥܐ ܫܘܐ، ܐܝܐ ܒܥܒܕܚ ܠܗ ܒܘܬ ܬܪܘܝ. ܒܣ ܚܘܪܒܚ x. ܒܨܪ ܒܘܬ ܒܨܪ ܦܝܫܐ ܝܬܝܪ، ܝܥܢܝ x ܝܬܝܪ ܬܠܬܐ. ܓܠܘܙܐ ܬܪܝ ܒܘܬ x، ܓܠܘܙܐ ܬܪܝ x. ܓܠܘܙܐ ܬܪܝ ܒܘܬ ܬܠܬܐ ܦܝܫܐ ܓܠܘܙܐ ܐܫܬܐ. ܡܐ ܠܣܒܒ ܐܡܪܝ ܬܠܬܐ؟ ܣܒܒ ܬܪܘܝ ܓܠܘܙܐ ܒܘܬ ܚܕܕܐ ܦܝܫܐ ܣܝܘܡܐ. ܐܘ ܣܝܘܡܐ ܬܠܬܐ ܒܘܬ ܓܠܘܙܐ ܬܪܝ ܦܝܫܐ ܓܠܘܙܐ ܐܫܬܐ. ܕܝܗ ܐܝ ܠܐ ܝܠܗ ܨܘܪܬܐ ܕܓܢܝܐ ܩܛܥܬܐ. y ܠܐ ܝܠܗ ܦܝܫܬܐ ܒܓܢܗ، ܓܪܓ y ܫܒܩܢܗ ܒܓܢܗ. إذن y ܐܡܪܚ، ܐܘ ܓܠܘܙܐ ܐܪܒܥܐ ܐܙܠ ܡܢ ܕܐܘ ܡܢܝܢܐ ܢܒܠܢ ܡܓܡܥܚ ܠܗ ܡܘܚܕܕܐ، ܦܝܫܐ ܓܠܘܙܐ ܬܪܝ x. ܐܝ ܓܠܘܙܐ ܐܫܬܐ ܝܠܗ، ܐܝ ܓܠܘܙܐ ܐܪܒܥܐ ܐܬܐ ܬܡܐ ܦܝܫܐ ܣܝܘܡܐ ܐܪܒܥܐ. إذن ܣܝܘܡܐ ܐܪܒܥܐ ܘܓܠܘܙܐ ܐܫܬܐ ܦܝܫܐ ܓܠܘܙܐ ܬܪܝ. إذن ܐܝܐ ܬܘܩܠܬܐ ܝܠܗ ܥܠ ܨܘܪܬܐ ܕܐܢܝ ܓܢܝܐ ܩܛܥܬܐ. y ܥܡ ܫܒܩܚ ܠܗ ܒܓܢܗ، ܦܝܫܐ ܬܘܩܠܬܐ ܕܓܢܝܐ ܩܛܥܬܐ ܘܚܠܨ ܠܢ. ܐܝܓܗ ܟܠ ܡܢܕܝ ܕܝܗܒܠ ܠܢ ܓܢܝܐ ܛܘܦܣܐ ܐܚܪܢܐ ܗܘܠܝܢܐ ܚܕ ܒܪܫ ܬܠܬܐ، ܐܦ ܐܢܐ ܡܬܘܢ ܚܕ ܒܪܫ ܬܠܬܐ ܒܥܒܕܢ ܒܬܪ. ܟܠ ܡܢܕܝ ܕܝܗܒܠ ܠܢ، point ܝܗܒܠ ܠܢ، ܟܠ ܡܢܕܝ ܕܗܘܐ ܗܪ نفس ܕܐܘܚܕܕܐ ܝܠܗ. ܐܢܐ ܛܘܦܣܐ، ܐܢܐ ܡܢ ܕܘܪܫܐ. ܕܘܪܫܐ ܐܚܪܢܐ ܐܝܡܢ ܗܘܠ ܠܢ، ܗܘܠ ܗܘܠ ܠܢ، نفس ܕܐܘܚܕܕܐ، ܚܙܝ ܗܘܠ ܗܘܐ 13، 14، 15. ܗܘܠ ܗܝܠܢ ܬܘܩܠܬܐ، ܠܐ ܝܠܗ ܕܪܣܬ، ܗܘܠ ܡܪܢ ܡܫܚܠܦ ܠܗ ܠܨܘܪܬܐ ܓܘܢܝܬܐ. ܐܚܢܝ ܡܐ ܒܬ ܥܒܕܚ ܠܗ؟ ܒܬ ܥܒܕܚ ܠܗ XY ܠܚܕ ܨܘܒܐ، ܡܢܝܢܐ ܠܚܕ ܨܘܒܐ ܐܚܪܢܐ. ܕܘܪܫ 16، 17، 18، ܗܘܠ ܗܝܘܠܢ ܬܪܝ ܢܘܩܙ̈ܐ، ܘܗܘܠ ܛܠܒܐ ܡܢܢ ܫܚܠܦ ܠܗ، ܟܬܒ ܬܘܩܠܬܐ ܥܠ ܨܘܪܬܐ ܕܓܢܝܐ ܩܛܥܬܐ. ܝܥܢܝ ܡܐ ܛܠܒܐ ܡܢܢ؟ ܟܬܒ ܬܘܩܠܬܐ ܥܠ ܨܘܪܬܐ ܕܓܢܝܐ ܩܛܥܬܐ. ܐܝܕܢ ܩܕܡܝܐ ܟܬܒܢܗ ܥܠ ܨܘܪܬܐ ܕܬܪܝ ܢܘܩܙ̈ܐ، ܣܒܒ ܬܪܝ ܢܘܩܙ̈ܐ ܐܝܬܠܢ. ܟܬܒܢܗ ܥܠ ܨܘܪܬܐ ܕܬܪܝ ܢܘܩܙ̈ܐ، ܘܚܪܬܐ ܡܫܚܠܦܢܗ ܠܓܢܝܐ ܩܛܥܬܐ. ܕܐܟܝ ܒܥܒܕܚ ܠܗ ܨܘܪܬܐ ܕܬܪܝ ܢܘܩܙ̈ܐ؟ ܕܐܟܝ ܚܫܚܝܠܗ ܕܪܫܐ ܕܥܒܪܗ، ܐܡܪܢ ܩܕܡܝܐ ܡܦܠܛܚ ܠܗ ܓܢܝܐ. ܐܢܐ ܬܪܝ ܢܘܩܙ̈ܐ ܕܝܠܗ ܗܝܘܠܢ، ܚܕ ܡܢܝܗܝ ܒܬ ܐܡܪܚ ܠܗ X1 Y1، ܘܐܚܪܢܐ X2 Y2. ܐܘܐ X1 Y1، X2 Y2. ܐܢܐ ܡܬܒܚ ܠܗ ܟܘܬ ܚܕ، ܘܚܪܬܐ ܓܢܝܐ ܡܦܠܛܚ ܠܗ ܦܘܪܫܢܐ ܕY ܒܪܫ ܦܘܪܫܢܐ X، ܐܘ ܓܢܝܐ ܦܠܛ. ܚܪܬܐ ܕܐܘܢ Y ܒܨܪ Y1 ܫܘܝ M ܒܬ X ܒܨܪ X1. ܐܝ ܬܘܩܠܬܐ ܦܠܛܐ ܠܢ. ܐܚܪ ܡܢܕܝ، ܟܠܗ ܕܐܟܝ ܕܝܐ. ܐܚܪ ܡܢܕܝ ܡܐ ܒܬ ܥܒܕܢ؟ ܒܫܒܩܢ Y ܓܢܗ ܘܐܚܪܢܐ ܓܢܗ ܠܚܕ ܨܘܒܐ ܐܚܪܢܐ. ܐܝ ܦܝܫܐ ܠܗ ܓܢܝܐ ܩܛܥܬܐ. ܕܘܪܫ 37، ܐܢܐ ܡܠ ܗܝܠܢ ܗܘܠ ܡܪܠܢ ܟܬܒ ܬܘܩܠܬܐ ܬܪܝܨܐ ܥܠ ܨܘܪܬܐ ܕܓܢܝܐ ܩܛܥܬܐ. ܘܡܠ ܗܝܘܠܢ؟ ܗܘܠ ܗܝܠܢ ܒܘܝܢܐ ܕܐܘܐ ܬܪܝܨܐ. ܗܘܠ ܗܝܘܠܢ ܒܘܝܢܐ ܕܐܘܐ ܬܪܝܨܐ. ܐܢ ܗܘ ܝܗܒܠܢ ܒܘܝܢܐ، ܐܝܓܗ ܚܙܘ ܒܘܝܢܐ، ܐܟܐ ܓܪܓ ܕܐܟܝ ܗܘܐ، ܗܘ واضح ܗܝܘܠܢ. ܚܙܚ ܓܘ ܕܐܝܡܐ ܢܘܩܙܐ ܝܠܗ ܥܒܪܐ. ܓܪܓ ܝܕܥܚ ܓܘ ܕܐܝܡܐ ܢܘܩܙܐ ܝܠܗ ܥܒܪܐ. ܡܠ ܗܝܘܠܢ ܛܘܦܣܐ، ܛܘܦܣܐ ܗܘܠ ܗܝܘܠܢ ܐܘܐ، ܗܘܠ ܡܪܐ ܟܬܒ ܬܘܩܠܬܐ ܕܐܘܐ ܬܪܝܨܐ ܕܝܠܗ ܥܒܪܐ ܒܗܘ ܗܕܟܐ. ܦܐ ܐܚܢܝ ܕܐܟܝ ܥܒܕܚ ܠܗ؟ ܐܝܓܗ ܗܘ ܗܘܠ ܗܝܠܢ ܬܘܩܠܬܐ ܕܐܘܐ ܬܪܝܨܐ، ܐܚܢܝ ܝܕܥܚ ܟܠܗ ܥܕܢܐ ܡܕܡ ܕܝܠܗ ܨܠܝܐ، ܐܝܕܢ ܓܢܝܐ ܦܐܫ ܓܠܘܙܐ. ܒܣ ܠܐ ܝܕܥܚ ܡܐ ܡܢܝܢܐ ܓܠܘܙܐ. ܣܒܒ ܓܢܝܐ ܗܘܠ ܨܠܝܐ ܝܕܥܚ ܓܠܘܙܐ ܟܠ ܕܘܟܬܐ ܕܗܘܐ، ܗܘ ܗܕܟܐ ܐܣܟܝܡܐ ܕܝܗ ܦܐܫ ܓܠܘܙܐ. ܒܣ ܓܠܘܙܐ ܟܡܐ ܠܐ ܝܕܥܚ. حسب ܐܣܟܝܡܐ، ܐܢ ܗܘ ܓܘ ܦܠܓܐ ܥܒܪܐ، ܐܝܕܢ ܡܐ؟ ܚܕ، ܓܠܘܙܐ ܚܕ. ܐܢ ܗܘ ܗܕܟܐ ܘܦܝܫܐ، ܦܝܫ ܓܠܘܙܐ ܬܪܝ ܘܓܠܘܙܐ ܬܠܬܐ ܘܗܕܟܐ. ܐܢ ܗܘ ܗܕܟܐ ܦܝܫܐ، ܦܝܫ ܓܠܘܙܐ ܦܠܓܐ ܘܓܠܘܙܐ ܚܕ ܒܪܫ ܬܠܬܐ ܘܐܢܐ. المهم، ܓܢܝܐ ܝܠܗ ܓܠܘܙܐ، ܒܣ ܡܢܝܢܐ ܠܐ ܡܨܢ ܡܚܕܕܢܗ. ܡܐ ܐܚܪܢܐ؟ ܩܛܥܬܐ ܥܡ ܣܪܢܐ ܬܪܝܢܐ، ܢܘܩܙܐ ܕܩܛܥܬܐ ܣܝܦܪ B. B ܐܝܟܐ ܝܠܗ ܥܒܪܐ؟ ܗܘܠ ܒܥܒܪܐ ܓܘ ܕܐܘ ܢܘܩܙܐ ܕܣܝܦܪ. ܐܝܕܢ ܢܘܩܙܐ ܕܝܗ ܝܠܗ ܣܝܦܪ ܒܣܝܦܪ، ܐܘܐ X1، ܐܘܐ Y1. ܐܝܕܢ X1 Y1. ܐܢ ܐܢܐ ܗܪ ܗܕܟܐ ܥܒܕܢ، ܟܬܒܢ، ܐܝܕܢ مثلا ܓܠܘܙܐ ܚܕ ܝܠܗ، ܘܚܙܝܐ ܪܫܡܐ ܕܝܗ ܕܐܟܝ ܒܘܝܢܐ ܕܝܗ ܦܠܓܐ ܕܝܗ ܥܒܪܐ ܓܘ ܕܗܝ ܦܢܝܬܐ. ܐܝܕܢ ܐܡܪܢ ܓܢܝܐ ܓܠܘܙܐ ܚܕ. ܡܕܡ ܓܢܝܐ ܐܝܬܠܝ ܘܢܘܩܙܐ ܐܝܬܠܝ، ܐܝܕܢ ܕܐܟܝ ܫܪܚ ܠܗ؟ Y ܒܨܪ Y1 ܫܘܝ M ܒܘܬ X ܒܨܪ X1. ܐܢܐ ܡܬܒܚ ܠܗܝ ܫܘܦܝ، ܟܠ ܚܕ ܫܘܦܐ ܕܝܗ ܘܚܠܨ ܠܢ. ܐܢ ܡܦܠܛ ܠܝ ܓܢܝܐ ܗܕܟܐ، ܗܢ ܬܚܒܢܗ ܗܕܟܐ. ܐܢ ܠܐ ܡܦܠܛ ܠܢ ܕܪܣ، ܝܥܢܝ تقديري ܥܒܕܚ ܠܗ، ܓܪܓ ܡܐ ܗܘ ܗܝܠܢ؟ ܡܪܐ ܝܠܢ ܐܘ ܣܪܢܐ XY. ܓܪܓ ܗܘ ܗܝܠܢ ܟܡܐ ܝܠܗ؟ مثلا ܐܝ ܚܕ، ܬܪܝ، ܬܠܬܐ، ܗܕܟܐ، ܝܥܢܝ ܗܘ ܡܬܘܚܒܐ. ܗܘ ܗܕܟܐ محددة بالضبط. ܩܕ ܝܕܥܢ ܚܙܚ ܢܘܩܙܐ ܐܝܟܐ ܝܠܗ ܢܦܠܐ. ܢܘܩܙܐ ܩܕܡܝܐ ܗܘܠ ܥܒܝܪܐ ܓܘ ܣܝܦܪ ܣܝܦܪ، ܐܘܐ X1 Y1 ܡܬܚܒܢܗ. ܢܘܩܙܐ ܬܪܝ، ܒܚܙܢ ܒܪܩܘܒܠ ܕܐܝܡܐ ܚܛܐ ܝܠܗ ܐܘܐ ܡܘܩܐ، ܐܢ X ܫܩܠ ܠܝ ܚܕ، ܚܙܐ Y ܦܠܛܐ ܓܠܘܙܐ ܚܕ. ܓܪܓ ܚܙܢ ܒܪܩܘܒܠ ܬܪܘܝ. ܐܢ ܗܘܐ ܚܕ ܒܓܠܘܙܐ ܚܕ، ܐܢܐ ܡܚܕܕܢܗ ܚܕ ܒܓܠܘܙܐ ܚܕ، ܐܘ ܦܝܫܐ X2، ܐܘ ܦܝܫܐ Y2، ܘܚܪܬܐ ܡܦܠܛܢ ܓܢܝܐ ܡܢ ܕܐܢܐ ܬܪܝ ܢܘܩܙ̈ܐ. ܝܥܢܝ ܐܢ ܠܐ ܝܕܥܢ ܚܙܚ بالضبط ܐܝܟܐ ܝܠܗ ܥܒܪܐ، ܡܐ ܒܬ ܥܒܕܚ؟ ܬܚܒܚ ܠܗ ܢܘܩܙܐ ܕܝܗ. ܚܕ ܢܘܩܙܐ ܗܘܠ ܩܛܥܝܐ ܝܠܗ ܣܪܢܐ ܟܠܝܗܝ. ܬܪܝ ܢܘܩܙ̈ܐ ܡܢ ܕܝܗ ܡܬܚܒܚ ܠܗܝ، ܡܠܝܢܬܐ ܝܠܗ ܡܬܚܒܢܝ، ܘܚܪܬܐ ܡܦܠܛܢ y، ܘܚܪܬܐ ܬܘܩܠܬܐ ܕܝܗ. ܕܐܟܝ ܕܘܪܫܐ ܕܐܘ ܒܘܝܢܐ ܕܝܠܗ ܗܝܘܠܢ، ܕܘܪܫܐ ܕܟܡܐ ܝܠܗ ܗܝܘܠܢ؟ 38. ܕܘܪܫܐ 38 ܝܠܗ ܗܝܘܠܢ ܗܕܟܐ. ܐܟܐ ܕܐܟܝ ܒܝܕܥܚ؟ ܓܢܝ ܕܝܗ ܟܠܗ ܥܕܢܐ ܣܝܘܡܐ ܝܠܗ. ܒܣ ܟܡܐ ܝܠܗ ܠܐ ܝܕܥܢ، ܠܐ ܡܨܢ ܡܬܚܒܢܗ. ܡܐܝܟܐ ܒܡܨܢ ܡܬܚܒܢܗ؟ ܒܚܙܢ ܐܢܐ ܢܘܩܙ̈ܐ ܕܝܠܗ ܩܛܥܝܐ ܝܠܗ، ܚܙܚ ܐܝܟܐ ܝܠܗ ܩܛܥܝܐ. ܓܪܓ رسم ܕܝܗ ܗܘܐ واضح، ܟܡܐ ܐܡܪܚ ܐܟܐ x 2 ܘܐܟܐ 0. ܘܒܚܙܚ ܐܘ ܢܘܩܙܐ ܐܚܪܢܐ ܐܝܟܐ ܝܠܗ ܩܛܥܝܐ. ܗܘܠ ܩܛܥܝܐ ممكن ܗܘܐ ܐܦ ܗܘ 0 2. حسب رسم ܓܪܓ ܝܕܥܢ ܚܙܚ ܟܡܐ ܝܠܗ ܡܬܘܚܒܐ. ܒܘܝܢܐ ܕܝܗ ܓܪܓ ܗܘܐ ܙܐ ܗܕܟܐ ܕܐܟܝ. ܡܐ ܒܬ ܥܒܕܢ؟ ܡܕܡ ܬܪܝ ܢܘܩܙ̈ܐ ܡܢܗ ܝܕܥܢܝ، ܐܝܕܢ ܓܢܝܐ ܡܦܠܛܢܗ. ܐܘܐ x 1، y 1، x 2، y 2. ܘܒܐܡܪܢ y 2 ܒܨܪ 2 ܒܨܪ 0 ܦܝܫܐ 2 ܒܪܫ 0 ܒܨܪ 2 ܦܝܫܐ ܓܠܘܙܐ 2. 2 ܒܪܫ ܓܠܘܙܐ 2 ܦܝܫܐ ܟܡܐ؟ ܓܠܘܙܐ. ܐܙ ܐܢ ܗܘܐ ܐܟܐ ܓܠܘܙܐ 2. ܐܢ ܗܘܐ ܡܐ؟ ܒܘܝܢܐ ܕܝܗ ܓܪܓ ܗܘܐ محددة بالضبط، ܓܪܓ ܥܒܕܢܗ ܚܙܚ ܐܝܟܐ ܝܠܗ ܩܛܥܝܐ. ܘܠܐ ܝܠܗ شرط ܐܠܐ ܐܢܐ ܬܪܝ ܢܘܩܙ̈ܐ ܡܬܚܒܚ. ܟܠ ܢܘܩܙܐ ܕܗܘܐ ܐܟܐ ܡܨܝܢܬܐ ܝܠܗ ܬܚܒܬܐ ܕܝܗ. المهم ܒܣ ܬܪܝ ܢܘܩܙ̈ܐ ܡܢܗ ܝܕܥܢܝ. ܕܐܟܝ ܡܦܠܛܢܗ؟ y 2 ܒܨܪ y 1 ܦܝܫܐ 2 ܒܨܪ 0. ܒܪܫ x 2 ܒܨܪ x 1 ܓܠܘܙܐ 2. ܐܝܕܢ ܦܝܫܐ 2 ܒܪܫ 2، ܓܢܝܐ ܦܐܫ 1. ܐܟܐ ܓܢܝܐ ܝܠܗ 1. ܘܚܪܬܐ ܓܢܝܐ ܗܘܠܗ ܘܬܘܩܠܬܐ ܙܐ ܗܘܠܗ. ܟܬܒܚ ܠܗ ܬܘܩܠܬܐ ܕܝܗ. ܗܠ ܐܟܐ ܦܪܩܐ ܝܠܗ ܕܪܫܐ ܕܝܢ، ܬܡܚ ܕܪܫܐ ܕܐܬ.